ܡܝܩܪܘܬܘܟ ܝܘܬ ܡܚܦܛܢܐ، نشط ومجتهد ܓܘ ܟܬܒܘܬܐ، ܓܘ ܓܠܝܘܢܘܬܐ، ܘܐܦ ܓܘ ܬܘܢܝܬܐ، ܘܗܪ ܗܕܟ ܓܘ ܡܚܪܐ ܫܥܪ̈ܐ. ܐܢܐ ܓܓܠ̈ܐ، ܡܓܠ̈ܐ، مجالات، ܐܝܬܠܗܘܢ. ܘܕܐܗܐ شعر، ܝܥܢܝ شعر ܩܪܘ ܡܢ ܡܝܠܐ ܕصنعة، ܡܢ ܡܝܠܐ ܕصناعة. ܒܘܫ ܟܒܝܪܐ ܡܢ ܡܝܠܐ ܕܗܘܐ ܪܥܫܬܐ ܝܥܢܝ. ملحمة تخيل بطل ܝܠܗ، بطل ܠܡܐ ܟܥܒܕ، ܝܥܢܝ ܡܐ ܟܡܚܘܐ ܠܢ. بطل دائما مفردي ܝܠܗ، أسطورة دائما أشخاص متعددة ܝܠܗ، آلهة ܘܒܪܢܫܐ. ܣܙܓܘܪܐ ܝܘܬ ܪܒܝ، ܗܘܝܐ ܝܘܬ تتفق معي إنه ܓܘ ܬܪܓܡܬܐ تحديدا، ܠܐ ܝܠܗ ܣܢܝܩܬܐ ܠܬܪܓܡܢܐ ܐܚܟܝ ܝܕܥ ܠܫܢܐ ܕܚܕ ܥܡܐ، ܐܠܐ ܣܢܝܩܬܐ ܝܠܗ ܐܦ ܝܕܥ ܡܪܕܘܬܐ ܕܗܘ ܥܡܐ. ܐܢ ترجمة شعر ܗܘܐ لازم شاعر ܗܘܐ. ܘܐܢ ترجمة بحث ܗܘܐ لازم باحث ܗܘܐ. ܝܥܢܝ ܐܢܐ ܓܒܝ ترجمة كبيرة صعب ܝܠܗ. أي تلاقح فكري ܠܐ ܟܒܪܐ ܒܝܢܢ ܘܒܝܢ ܐܡܘܬ̈ܐ ܐܚܪ̈ܢܐ. أي تلاقح فكري لازم ܒܪܐ ܓܘ نتيجة ܡܐ ܐܢ ܝܕܥܝ ܡܐ ܐܝܬܢ ܘܐܚܢܝ ܝܕܥܚ ܡܐ ܐܝܬܝ. إنه ܟܒܢ ܡܘܬܚܢܐ ܒܐܝ برنامج ܕܘܙܘܬܐ ܐܝܬܢ ܪܒܐ اتهامات ܛܠܢ إنه ܐܚܬܘܟܘܢ ܫܘܚܠܦܐ ܝܬܘܢ ܡܢ آشورية. ܐܢܐ ܐܡܪܝ ܛܠܝ ܝܥܢܝ ܡܢܕܝ ܥܣܩܐ ܝܠܗ، ܠܐ ܟܐ ܒܝܠ ܥܒܕܢ ܐܝ ܫܘܠܐ. ܐܡܪܢ ܠܡܪܬܣ ܐܡܪܝ ܩܪܝ ܡܢ ܟܠܗ ܟܬܘܒ̈ܐ ܕܝܢ ܘمثقفين ܕܝܢ ܡܘܪܕܢܐ، ܡܐ ܩܕ ܦܠܚ ܠܢ ܓܘ ܐܕܝ ܡܕܒܪܢܘܬܐ، ܠܐ ܥܒܕ ܠܢ ܦܘܪܫܘܢܝܐ ܐܘ ܠܐ ܥܒܕ ܠܢ تفرقة ܒܝܢ ܟܠ ܫܡܢ̈ܐ، ܠܐ ܫܡܐ ܐܫܘܪܝܐ ܘܠܐ ܫܡܐ ܣܘܪܝܝܐ، ܘܦܠܚ ܠܢ ܟܡܪܕܘܬܐ، ܝܥܢܝ ܟܡܪܕܘܬܐ ܓܘܢܝܬܐ عامة.